لا إله إلا الله لا إله إلا الله له الملك وحده لا شريك له لا إله إلا الله لا إله إلا الله له الملك وحده لا شريك له بسم الله بيه لجمر منقده مسكانا يقبول الله لواحد أي ولدين ولد أحدون أحده الصلاة والسلام على محمد صلاة سلام يورد إلى يوم الأبد وآله وأصحابه والتابعين وحده لا شريك له السلام عليكم يا أحباب الكرام أبدأ لبركة باسم رب الأنام الله بفقاد ستن دين الإسلام الحمد لله بل في ليل والأيام يا قنان ينقيت بهمام بسلام بنبياتي الله صلاة سلام يورد باجونا إلى يوم القيامة وطن تحت الظلام قال النسياقه وحده ولا شريك له لك الحمد ربي يدرسي قلتا بارشو بالبيت بالله إرداتا الحمد لله يا بجل انقيتا ودق والنار قلني قالت كريتا لكولا تفبات اللبين قديتا تنساو للرامر كاقوم كبت بوتا يا مدينة الأحوال يا مؤمن وجونيتا زرزر مقترون باينور يمتلوتا لكن ان دولتا ولا استوساته وحده لا شريك له ودم يهدبات بوتا وسال الشاقر ينبرون أحوال انديت اندنبر يعني سفنتك يا إسلام جنبار يا مدينة نحوال يدعوا النقر مهاجروችና የአንሷሮች መጣመር የቁርአን ብሔረሰብ ሆነው የመፈጠር የረህማኑ መልእክት ድንበር ለማሻገር تحت ظل الإسلام ሆነው መተባበር የአላህ ፓርቲ ነበር መሰረታቸው وحده لا شريك له لا إله إلا الله بچانو سببو دستور من الله قرآن ينقبو እንዲህ መዋደዱን የመቀራረቡን ወንድም ለወንድሙ የመተሳሰቡን በእስላም ስነ ምግባር ተላብሶ የተዋቡ ላኢላሃ ኢላላህ ነበረ ሰበቡ የቀደምት ሙእሚኖች ሰሩት በአግባቡ አሕመድ ሙሐበቡ አሰልጠኗቸው ወሐደሁ ላ ሸሪከ ለሁ لا إله إلا الله قالت واتنشنات ودونت مقبيا مكفجا كل فنات لا ديم لجوج كله تاوج نسانت لزهنا ونبيات ويتلاكوبت بجاهلية حياة تاوت كمجزات مسجد ما قبددو عندي كرل فطرتات لفتاري بيچان دون مجزات مبرار يا قرآن نو لتقبربت لمن درلان دقر سايو العالمات هيوت لمرابات يتعوجنه وحده لا شريك له لا إله إلا الله محمد رسول الله بزي باجر قالات يتقلس أبات من ما ينسوا يميزانون كبدات يا إمام مقلج عوستاوي إيمان النت يزر يمدب يقوس الليونت يزياو عجمت منجق ولا موتات لا تقر لنا جو عند الناس بسرات يا هرب يا أجم يا بتام يا دهامنات يا فتح مسرات لمخلوق مخلوقات يا إمام مسوسو نقتل من بات ما منو باند الله لا يشارك بات لوقه شلمات كتكبره وحده لا شريك له الله هداياون سيجر لفلقه الله هداياون سيجر لفلقه قلب لشهدتين كفت يادرقه الله لم يشاسو ستو ياسادقه يا توحيد مصدر بقلبه يارقه يكون بالبيت يدنققه لا إله إلا الله شرك يترعرقه يهنو مؤمن وجنا عند يادرقه وسنتو يتنفقون يفعل ما يشاء وحده لا شريك له إن بطش ربك لشديد يا شاون يمسرا فعل لما يريد بالله نبي محمد برهان يتلمه يا يمكده
ስለፋ በገደል ስተው ከመንገዴ ፈጣሪን ትቶ ለፍጡራን መስገድ ለምኑም ማጎብደድ መንገድ የጠፋው ወህደው ላ ሸሪከ ለሁ የሙሽሪክ ተቃውሞ የዚያ አዋጅ ነበር ከሊመተ ተውሂድ ስራው ስተገበር አምሩን ቢልማዕሩፍ ወነሃኒ ልሙንከር ያኔ በመዲና የስልጠናው ተግባር ሩሓቸውን ከእውነት ጋር ማስተሳሰር ነበር በተግባር ሲለወጥ የስልጠናው ተግባር አጃይበ ለክበረ ጉድ ነው ላያቸው ወህደው ላ ሸሪከ ለሁ የሙእምን መፍለቂያ ስትሆን የስርብ አገር ዳዕዋ ወደ ሌላ እድገት ሲሸጋገር የአላህ መልእክተኛ የነቢዩ ተግባር ተርቢየተል እስላም ይሰጧቸው ነበር በላ ኢላሃ ኢለላህ ገመድ ማስተሳሰር የመሐባው እርሻ ታርሶ ይዘራ ነበር ለአላህ ብሎ ብቻ እንዲሆን መፈቃቀር ሙሃጅር ከአንሳር አሳዩ ተግብረው ወህደው ላ ሸሪከ ለሁ ቦታ አልነበረው የዛሬው ጭካኔ መባባል አልነበረ አንተ አይደለም ከኔ በውኹዋው ገመድ ታስሮ ነበር ያኔ ያበሉም ኢስላም አረለስ ያኔ በረሕማኑ ትእዛዝ በቁርአን ብያኔ መዋደድ መፋቀር የእስላም ስልጣኔ ይቅር ባይ ስሞገስ ብገኝም ቅራኔ እንዳንድ ካልሆነ በመሐባ ታስረው ወህደው ላ ሸሪከ ለሁ መሐባው እንዳይመስልህ በዘመድ በሀገር በጎሳ በወገን አይደለም በመንደር ነጭ መሆን ምትቀር እንዳልሆነ ቁም ነገር ዳሃው ከሀብታሙ ጋር መተሳሰር በአላህ አንድነቱ ማመን ብቻ ነበር የመልእክተኛውን ትእዛዛቸውን ማክበር ሙሽሪኮች ይህ ነበር ያስጨነቃቸው ወህደው ላ ሸሪከ ለሁ የቀደምት ሙእሚኖች ታሪካቸው የጠራ በእውነተኛው ሙእሚን መሐባን የዘራ ሁሉም በአንድነት ለሐቅ ስለሰራ በቁርአን በሐዲስ ጉዞውን ያገራ በአላህ መልእክተኛ ሱና እየተመራ የጨለማን ጉዞው በተውሂድ ያበራ በሐቅና ባጥል ድንበር የተሰራ ለሐቅ የቆመ ሰው ምኑም አያስፈራው ፍሬውም አፈራ ምርታማ ሆነው ወህደው ላ ሸሪከ ለሁ ብዙ ነበር ያኔ የስልጠናው አይነት ይተገብራሉ የነቢን ትእዛዛት እንዲያጠናክሩ ወንድማማችነት ብታውቀውም ባታውቀውን ሰላምታ ማስፋፋት የታረዘው ማልበስ የተራበው ማብላት በግማሽ ተምር እንኳ እንድትሸሹ ከሳት ይህን የተገበረ ጀነት የግሉ ናት አላህ ቃል የገባውን አያጎልም ቅንጣት ነገ በሽልማት ሊያስደስተው ወህደው ላ ሸሪከ ለሁ የተራበውን ሰው ምግብ ያጎረሰ የታረዘውንም ካለው ያለበሰ አረንጓዴ ልብስም በጀነት ለበሰ እንዲያው ለወንድሙ ችግር የደረሰ በእንዲህ አይነቱ ብላይ ኡማው የታሰሰ የጃሂልያን ግንብ ያፈራረሰው ለዛሬ ደረሰ ታሪኮቻቸው ወህደው ላ ሸሪከ ለሁ ለእስላም መኖር ነው ሙሉ ሐያታቸውን ሙእሚኖች በየስሪብ ተሳካ ስራቸው ከርቀት ይስባል ስነ ምግባራቸው ቀን በቀን ሲጨምር በዛ ቁጥራቸው በሰዎች ቀልብ ላይ ገባ መሐባቸው ይህ ነው ሙሽሪኮችን ስጋት ሆነባቸው ከየስሪብ አይሁዶች ጋራ ማበራቸው ተመላልሰው ነበር አልተሳካላቸው ከንቱ ታባቸውን ታገሉ ተባብረው ወህደው ላ ሸሪከ ለሁ ላ ያጠልቁት ገል የእስላምን ጮራ አላህ ሙእሚኖችን በረድኤቱ አኮራ በሰዎች ቀልብ ላይ እስልምናን የዘራ ኢማን እየጠጣ ፍሬውን አፈራ አንብባ አስነብበው የአዩሃል ቁራ ጉድ ነው ያስደምማል አጃኢበል ቁድራ አያልቅ አይሰለችም ሌት ተቀን ቢወራ ታሪኩ ሲቀራ ጀበል ሁጃብ ነው ወህደው ላ ሸሪከ ለሁ